ଆଜ୍ଞା ନମସ୍କାର। ବର୍ତ୍ତମାନ ମୁଇଁ ଇଟା ଅମୁଡା ଗାଁ, କାଇନା ଭାଇ? ଦେଖୁନ୍, ଚାଉଳ ବସ୍ତା ତଳରେ ଗୁଟେ ସାପ ଅଛେ। ଏ ବାବା, ବାବା ଷଣ୍ଢେଶ୍ୱରାୟ। ଦୁସରାଟେ ତ? ହଁ, ବାପରେ। ବଢ଼ାଟି। ରହିଯା ବାବା, ରହ। ତତେ ତ ହେତ୍କି ବେଲୁ ରହ ବୋଇଲି, ରହିଲୁ। ଆର୍ ଇଛେନ୍ କାହିଁ ଯିବ? ଧର, ଲାଇଟ୍ ଧର, ଲାଇଟ୍ ଧର, ଲାଇଟ୍ ଧର। ଏ ତୁ ଧର, ଲାଇଟ୍ ଧର ତ। ଧର, କିଛି ନାଇଁ ବାବୁ। ଦେଖ, ହାତରେ ଧର ତ ଟିକେ। ତଥାପି ନାଇଁ, କାଡ଼େ ବୋଇଲେ ନାଇଁ କେଁ? ଚଲୋ। ହର ମହାଦେବ। ଏ ଦେଖ, ଏ ଦେଖ, ଏ ଦେଖ, ଯିମା, ଯିମା ଦେଖ, ନାଇଁ ମାନେ, କଥା ନାଇଁ ମାନେ। ହେଁ? କାଣା କରୁଛୁ ଇଟା? ଆଇଲୁ ତ ଭଲ୍ କଲୁ। ଇତାର ଘରେ ତୋତେ ଦେବା କେ ଖାଇବାକେ? କାର୍ତ୍ତିକ ମାସରେ ବି ତୁଇ କଥା ନାଇଁ ମାନିକିରି ଆଉଛୁ ଯେ। ରହ, ଏ ଦେଖ, ମତେ ଦେଖ, ମତେ ଦେଖ, ମତେ ଦେଖ। ଏ ଦେଖ, କାହିଁ ଲାଜା ହଉଛୁ? ଏ ଦେଖ, ଏ ଦେଖ, ଏ ଦେଖ। ନାଇଁ, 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 ଟିକେ ରହ। ଯାଉନ୍, ଯାଉନ୍, ଏକଲା। ନାଇଁ, ନାଇଁ।